ເກີດອີ່ຫຍັງຂຶ້ນກັບໝໍລຳຈຽບເນາະ ເປັນແມ່ຮັກຄົນໜຶ່ງຂອງນ້ອງທິດາລາວ. ມື້ວານນີ້ລົດເກືອບຕົກຄອງ ເຫຼືອພຽງແຕ່ຄືບດຽວເທົ່ານັ້ນ ເກືອບເຫຼືອແຕ່ຊື່. ຍັງດີທີ່ພໍ່ພູກັບອ້າຍເຄຂົນກັນມາທາງບ້ານ ມາຊ່ວຍຊຸກຊ່ວຍດັນ ຈົນພົ້ນຂີດອັນຕະລາຍກັບບ້ານດ້ວຍຄວາມປອດໄພ ເພາະພາຍຸຖະຫຼົ່ມມື້ຄືນນີ້. ທັກທາຍສະບາຍດີ FC ແຟນຄລັບບ້ານສີວິໄລ FC ແຟນຄລັບຂອງນ້ອງທິດາລາວທັງສອງຝັ່ງຂອງ ບໍ່ວ່າຈະຢູ່ທັງຝັ່ງໄທຝັ່ງລາວ. ເຫດການທີ່ບໍ່ຢາກໃຫ້ມັນເກີດຂຶ້ນ ມັນກໍເກີດຂຶ້ນກັບບ້ານສີວິໄລ ໂດຍສະເພາະຄືນັກຮ້ອງຄົນໜຶ່ງປະຈຳຄ້າຍສີວິໄລ ນັ້ນກໍຄືແມ່ຈຽບເນາະ. ຫາກໍຜ່ານພົ້ນເລື່ອງປະເດັນດຣາມົງດຣາມາ ເລື່ອງກ່ຽວກັບການຍາດທິດາລາວຮ້ອງເພງ ການຊ່ວຍນ້ອງທິດາລາວ ກໍວ່າກັນໄປຕ່າງໆນານາ ຫາກໍຜ່ານພົ້ນໄປ ຫາກໍເສຍນ້ຳຕາ. ມາໃນຄ່ຳຄືນນີ້ກາງເດິກ ທ່ານຜູ້ຊົມ ຈົນນ້ຳຕາແຕກຄາລົດເນາະ ອອກຈາກຖະໜົນນ້ອຍຈະຂຶ້ນຖະໜົນໃຫຍ່ ມັນເປັນໄຫຼ່ທາງແບບນີ້ ຂຶ້ນໄປໃນຊ່ວງໄປຊະລໍລົດກຳລັງສວນມາເນາະ ຄັນບໍ່ມີລົດມານີ້ແມ່ຈຽບກໍພຸ່ງລົດຂຶ້ນໄປແລ້ວກໍແລ້ວ ມັນຕ້ອງໄດ້ໄປເບກຊະລໍ ເບກຊະລໍສຳຜັດວ່າ ທາງມັນມື່ນ ທາງເປັນຂີ້ດິນ ທາງເປັນຂີ້ຕົມມື່ນ ຢຸດຈຶ່ງລົດໄຫຼຄືນມາ ແມ່ຈຽບກໍເບກສຸດຫົວໃຈ. ຄັນກໍລະນີວ່າຢຸດເບກເມື່ອໃດ ກໍລົງໃສ່ຄອງໃສ່ໜອງທັນທີ. ງານນີ້ຈະເປັນແນວໃດບໍ່ຕ້ອງຄາດຄິດ. ຕີນຢຽບເບກໄວ້ ທັງເບກຕີນ ທັງເບກມື ໂທຫາອ້າຍເຄ ໂທຫາພໍ່ພູສີວິໄລ ຫອບກັນມາທັງບ້ານ ທ່ານຜູ້ຊົມ FC ແຟນຄລັບ. ຢາກໃຫ້ທຸກຄົນໄປເບິ່ງຄລິບນີ້ນຳກັນ ຂໍອະນຸຍາດຈາກເຈົ້າຂອງຄລິບ ທັງອ້າຍເຄ ທັງແມ່ຈຽບກໍແລ້ວກັນເດີ. ໂອ້ໂຫຍ ຄັນເປັນຄົນອື່ນ ຄັນຈິດໃຈບໍ່ທຸ່ນທ່ຽງ ລົງຄອງໄປແລ້ວ ເສຍຫາຍໜັກກວ່າເກົ່າ ຍັງເຫຼືອແຕ່ຄືບດຽວ. ໄປຊົມພ້ອມໆກັນເລີຍ. ສິ່ງທີ່ບໍ່ຢາກໃຫ້ເກີດ ລົດແມ່ຈຽບຄັບ ເຫັນແຕ່ໂທເຂົ້າໄປວ່າລົດຂຶ້ນບໍ່ໄດ້ ລົດຊິໄຫຼລົງຄອງ. ນີ້ ເຫຼືອອີກໜ້ອຍດຽວເດ້ນີ້ຄັບ ໜ້ອຍດຽວກໍຊິລົງນີ້ແລ້ວ. ພໍດີວ່າຝົນມັນຕົກເນາະ ຝົນມັນຕົກ ຖະໜົນມັນລື່ນ ມັນກໍເລີຍບືນໄມ່ໄດ້. ເປັນຈັ່ງໃດ ເຢ້ຍ ເປັນຈັ່ງໃດດຽວນີ້? ຢາກເວົ້າເລີຍ ຂານະເປັນຈັ່ງໃດ? ຂາກະຈ້ຳຄືເກົ່າ. ໂອ້ຍ ບໍ່ຮັບປະສົບໄພ. ຝົນກໍບໍ່ໄດ້ຕົກແຮງເດ້ພີ່ນ້ອງ ແຕ່ວ່າດ້ວຍອັນທີ່ວ່າມັນເປັນດິນອັນນີ້ແໝ ມັນມື່ນ ມັນຂຶ້ນບໍ່ໄດ້ຄັບ. ເນີ້ຍ ມັນລື່ນ ມັນຂຶ້ນໄມ່ໄດ້ ມັນກໍຕ້ອງໃຊ້ລົດດຶງນະຄັບ. ຂຶ້ນມາຮອດພີ້ແລ້ວເດ້ ແຕ່ວ່າໃນຊ່ວງທີ່ຂຶ້ນມາຮອດນີ້ແລ້ວ ມັນມີລົດສວນມາ ກໍເລີຍແບບສົ່ງຂຶ້ນມາບໍ່ໄດ້ ສົ່ງມາບໍ່ໄດ້ ມັນກໍເລີຍຕ້ອງເບກ ແລ້ວກໍລົດມັນກໍເລີຍໄຫຼລົງໄປຂ້າງລ່າງ. ບາດນີ້ຊິຫາແນວຮອງໜູນລໍ້ໄວ້ ຍ່າງເລາະຂ້າງ ຍ່າງເລາະກາງທາງ ມັນຜີບາດ. ຖ້າລົດຢ່າງດຽວຄັບ ຖ້າລົດຕາມໄໝເນາະ. ຄືຕອນນີ້ຕ້ອງຫາອະໄລຮອງລໍ້ໄວ້ ແລ້ວໄປຫຼາຍແລ້ວເດ້ ມັນລົງຈະເຖິງນູ້ນຢູ່ແລ້ວນະຄັບ. ຕອນນີ້ໝໍລຳປະສົບໄພ ຄືຕອນນີ້ພີ່ແກ້ວລາວນັ່ງຢູ່ໃນລົດ ນັ່ງຢູ່ໃນລົດ ຄືລາວຢຽບເບກໄວ້ເນາະ ຢຽບເບກລົດໄວ້. ຄັນບໍ່ຢຽບເບກໄວ້ ມັນກໍຊິດຶງເບກມືບໍ່ຄ່ອຍຢາກຢູ່ປານໃດເນາະ ມັນຊິໄຫຼລົງໄປ ເພາະວ່າອີກນິດດຽວມັນກໍຊິພິກລົງໄປພຸ້ນແລ້ວເດ້. ມັນຊິພິກລົງໄປຝັ່ງພຸ້ນ ຄືບໍ່ມີແນວຮອງວະ ມັນຕ້ອງຢູ່ໃນຄອງພຸ້ນແຫຼະ. ດຽວຫາອະໄລມາລອງກ່ອນ. ເນີ້ຍ ມັນເຫຼືອແຄ່ນີ້ ອໍ ມັນກໍຈະໄຫຼລົງມານີ້ ມັນກໍຈະຢູ່ນີ້ຢູ່ ຍັງໄມ່ອັນນີ້ຫຼອກ ເຫຼືອຫຼາຍຢູ່ຄັບ. ແຕ່ວ່າກະ ຄັນມາຮອດນີ້ກໍຊິພິກລົງເລີຍ. ດຽວຫາແນວມາລອງ. ຫາແນວໜູນລໍ້ຄັບ. ໄຫ້ແລ້ວບໍ່ດຽວນີ້? ກຳລັງ. ຢ່າຟ້າວໄຫ້. ສັວ ບໍ່ ຄັນມັນບໍ່ມີລົດສາມຄັນທີ່ແລ່ນສວນຢູ່ນີ້ ມັນກໍຂຶ້ນໄດ້. ຄັນໃດ ຄັນໃດຂ້ອຍຊິໄປນຳຫາ ມັນເປັນຫຍັງຈະມາຫາຂວາງທາງເຈົ້າດຽວນີ້? ເຢ້ວ ບັດນີ້ລົດພີ່ກໍເລີຍໄດ້ຢຸດ. ຕາຕຶງມາດຶງນີ້ ຕັ້ງລຳດຶງອັນນີ້. ໄມ່ ມັນຍູ້ໄມ່ຂຶ້ນ ຖ້າຝືນມັນຍິ່ງຈະໄຖ ຖະໄຫຼໄປນູ່ນ. ນັ້ນລະ ທີ່ຝືນນະ ມັນໄຖຢູ່ບໍ່? ຕອນແລກມັນມາຢູ່ ມັນຕ້ອງເອົາລົດມາດຶງຝັ່ງນີ້. ກໍເກີດແຕ່ກັບກູ. ຢູ່ລະກະຕ້ອງ ຂ້ອຍຊຸກຜູ້ດຽວກໍຂຶ້ນລົດຊ່ຳເນີ້ຍ. ຂຶ້ນແລ້ວພີ່ນ້ອງ ເອົາຫີນຫ້ອງແລ້ວ ອາຈານກໍໄປຂັບຂຶ້ນ. ໂອ້ ສຸດທ້າຍຕ້ອງຈົບທີ່ຝີມືນະ. ຂອບຄຸນຄ່ະ. ລະດັບນັກແຂ່ງເນາະ. ເຫັນບໍ່ທຸກຄົນ ລົດໄຫຼອອກຈາກຈຸດເກົ່າ ມາຮອດຈຸດເກືອບລົງຄອງນັ້ນນະ ປະມານ 3 ແມັດ 4 ແມັດໃດ ໄຫຼນະ ມັນທາງມື່ນນະ. ອັນນີ້ຍັງໂຊກດີທີ່ສຸດ ມັນບໍ່ເສຍຫາຍອີ່ຫຍັງ ຍັງເຫຼືອແຕ່ຄືບດຽວ ຄັນລົງໄປໃສ່ຫ້ວຍຮອງຄອງບຶງລະ ອີ່ຫຍັງຈະເກີດຂຶ້ນ? ລົດຈົມ ຄົນອອກມາບໍ່ໄດ້ ຄັນຄົນອອກມາໄດ້ກໍໄປແປງລົດເປັນແສນ ກວ່າຈະອະນາໄມລົດໃຫ້ມັນໄດ້ແລ້ວຫັ້ນນະ ໂທ້ເປັນແສນພຸ້ນແຫຼະ. ທ່ານຜູ້ຊົມ FC ແຟນຄລັບ ໄອ້ເຄມາແລ້ວກໍທັງຖ່າຍຄລິບ ທັງໄປເອົາກ້ອນຫີນມາໝູນລໍ້ໄວ້ ພໍພູມາກໍມາໝູນລໍ້ຕື່ມ ຈຶ່ງບອກໃຫ້ແມ່ຈຽບວາງເບກ ແລ້ວກໍລົງຈາກລົດໄດ້ ໃຊ້ເວລາໄປຫ້ວຍເກືອບ 10 ນາທີ ສ່ວນຊິລົງລົດໄດ້. ພໍ່ພູມາກັບພໍ່ພູເປັນຄົນຂັບ ມີແມ່ຈຽບ ມີອ້າຍມັງກອນ ອ້າຍເຄ ສາມສີ່ຄົນພາກັນໄປຍູ້ ພໍ່ພູຂັບ ຈຶ່ງຂຶ້ນລອດມາໄດ້ສູ່ຖະໜົນລາດຢາງ. ທ່ານຜູ້ຊົມ ໂອ້ໂຫຍ ຊ້ຳບໍ່ໜຳເປັນຜູ້ຍິງອີກ ຍັງໄຄວ່າມັນເກີດຢູ່ໃກ້ໝໍ້ເຮືອນອາຈານພູ ຄັນວ່າໄປເກີດຢູ່ໝ່ອງອື່ນໝ່ອງໄກ ທາງປ່ຽວ ໃຜຈະມາຊ່ວຍ? ແຮງນ້ຳຕາຊິແຕກ ແຮງນ້ຳຕາຊິໄຫຼ. ໂອ້ ຮູ້ຂວັນມາເດີແມ່ຈຽບ ໃຫ້ຂວັນມາຢູ່ກັບໂຕ ໃຫ້ຂວັນມາຢູ່ກັບຄິງ. ຕໍ່ນີ້ໄປກະຖືວ່າຟາດເຄາະຟາດນາມ ບໍ່ເປັນອີ່ຫຍັງຫຼາຍ ຂໍໃຫ້ໂຊກໃຫ້ລາບຫຼັ່ງໄຫຼກັນເຂົ້າມາຢູ່ໃນໂຕ ຢູ່ໃນເຮືອນບ້ານສີວິໄລກໍແລ້ວກັນ. ເຮົາກໍຈະໄດ້ເຫັນຄວາມສາມັກຄີຂອງບ້ານສີວິໄລ ເດິກສ່ຳໃດກໍອອກມາຊ່ວຍເຫຼືອກັນ. ຄັນກໍລະນີວ່າພໍ່ພູຂັບຂຶ້ນບໍ່ໄດ້ ກໍຈະໄປເອົາລົດຂອງຜູ້ໃດເກາະ ພໍ່ໃຫຍ່ຕຶງບໍ ມາລາກມາດຶງມາແກ່. ຍັງໄຄວ່າຢູ່ບໍລິເວນອານາເຂດຂອງບ້ານສີວິໄລ. ຄັນກໍລະນີວ່າຊ່ວຍກັນບໍ່ໄດ້ ກໍໂທກິ້ງກ້າງຫາຄົນອື່ນຕື່ມ ກໍຊິມາຊ່ວຍກັນທັນແຫຼະ ທ່ານຜູ້ຊົມ FC ແຟນຄລັບເນາະ. ສຳລັບຄລິບນີ້ກໍຝາກໄວ້ສ່ຳນີ້. ຊ່ວງນີ້ກໍຊ່ວງລະດູ ເຂົາເອີ້ນວ່າຫຍັງເກາະ ພາຍຸລະດູຮ້ອນເຂົ້າມາ ຈະໄປໃສມາໃສໃຫ້ລະມັດລະວັງ. FC ແຟນຄລັບ ດ້ວຍຄວາມເປັນຫ່ວງເປັນໃຍ. ພໍ້ກັນໃໝ່ໃນຄລິບໜ້າ. ສະບາຍດີ.